ሰላመትና ትከበቶ እት ረይም ወቅሩብ እንደ ገብአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ ለትሌኮ አኽባር እቀድም እግልኩም ወእሰልፍ ህዬ ለዐባይ አርእሱ። ዮም እት አቅሊም ምግብ እባ ገብአ መርመረ ክልኦት መዋጥን ኮሮና ቫይረስ ክም ረክበዮም ተአከደ። ዲብ ጀርመን ሓድረት ሓለት ወጠን ወከደማት ቁንስልየት ለሀድገ ሰሚናራት ገብአ። ስካን ዐዲ ጎምበሎ እባ ነስአዋ መባደረት እብ ሰዳይት ማሽኔሪ ገበይ ረድምየት አስነው። ዴሽ ፈረንሳ ዲብ ቅብለት ምፍጋር ጸሓይ ማሊ ለዐለ መዐስከሩ እግል ዴሽ ማሊ ሰለመ። ትርክ ዲብ ቅብለት ሱርያ እግል ቲደዮ አመት ለህሌት ዐመልያት ዐስከሪ ሱርያ ሰቀቱ። ብዝሐ ድዋር እብ ደረጀት ዐለም ወግም ዕምር ወድ አዳም እብ ክልኤ ሰነት ክም ለሓጭር ድራሰት ሐበረት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ፍሕስ አቅሊም ምግብ እባ ገብአ መርመራ፣ ዕዳገ ሐሙስ ወገጀረት ለመሳክቦም ክልኦት መዋጥን ኮሮና ቫይረስ ክም ረክበዮም ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዩ ከዲብ እስብዳልየት አቅሊም ምግብ መርዐየት ገብእ እግሉ ለጸንሐ መዋጥን እንደ ሐያት ሳርሐ። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ ዮመተ 9773 ባጽሕ ሀላ። 9664 ምን እሎም እንደ ሐየው ለትሳርሐው፣ 103 ለሞተው፣ ስስ ህዬ አስክ እለ ሐን መርዐየት ለህለው ቶም። ውዛረት ዓፍየት 14 ጁን ሰነት 2022። እብ መናሰበት ዝክረት 20 ጁን አምዕል ሹሀዳ ኤረትርያ፣ ዲብ ለትፈናተ አድዋራት ኤረትርያ፣ ዲብ መቃብር ምሔርበት ወብዕድ አካናት ፊራሮታት ዐማር ልሰርገል ሀላ። ለኬዋ አግዳ ዲብ ነዳፈት ድዋር፣ ሕፍዘት ማይ ወትርበት ክምሰልሁመ ገማል ወረዓዮት ዕጨይ ለረከዘ ክምሰልቱ ወካይል ኤሪና ሐበረው። ክም ክፋል ናይ እሊ፣ ዲብ መዲነት ስነይ ለሸቁ ሸቃላ ለትፈናተ መአሰሳት ሕኩመት፣ ክምሰልሁመ ደረሰ ወሸባብ፣ ዲብ ዮም 9 ወ10 ጁን ዲብ መቅበረት ሹሀዳእ ኬዋ ሰርገለው። መሻርከት እተ ሀበዋ ሐብረ ለኬዋ ርሳለቱ ቃልየት ክምታ እንዳ አሸረው፣ ዓይላት ሹሀዳእ እግል ረዓዮት ዲበ ገብእ ጸገምመ ዶሮም ክምሰል ለአዘይዶ አከደው። ዲብ ጀርመን መዳይን ፍራንክፈርት ወካስል ሓድረት ሓለት ወጠን ወክዳማት ቁንስልየት ለሀድገ ሰሚናር ገብአ። እሊ ለከስስ ተቅሪር ብነ ወተፋሲሉ ምን መሐመድ እድሪስ መሐመድ። ዲብ ጀርመን መዳይን ፍራንክፈርት ወካስል ዲብ ሓድረት ሓለት ወጠን ወከደማት ቀደይ ቁንስልየት ለሀድገ ሰሚናራት ገብአ። ዓም ቁንስል ደውለት ኤሪትርያ ዲብ መዲነት ፍራንክፈርት አሰይድ ክብረአብ ተኸስቴ እግል ስካነ መዲነት ዲበ ወደዩ ሰሚናር፣ ሸዐብ ወሕኩመት ኤሪትርያ ዲበ ሐልፈያ ናይ ሕርየት ሰኖታት፣ እግለ ሳደፈዮም ርኡይ ወስቱር ዐዳዋት እንደ ጋብሀው፣ ዲብ መርሐለት ሐዳስ ዕዱያም ክምሰል ህለው እንደ አሸራ፣ እለ አትያም እታ ለህሌና መርሐለትመ ፈሀም ዛይድ ወውሕደት ትርድት ሰበት ጠልብ፣ መዋጥኒን መትነዛሞም እንደ ደቀበው ዶሮም እግል ለዓቡ አትፋቀዳ። እምበል እሊ አሰይድ ክብረአብ ሰርገል ክዳማት ቁንስልየት እግል ዓበዮት፣ መትነዛም ወዶር ሸዐብ ዲብ ዐማር ወብናእ ወጠን እግል አደቀቦት፣ ሕቁቅ ወመሳልሕ ኤሪትርይን ዲብ ካርጅ እግል ልትሐፈዝ፣ ክምሰልሁመ ውሕደት ወጠን እግል አተረዶት ዲብለ አመመ አጄንዳት ፋይሕ ሸርሕ ሀበ። መስኡል ሽኡን ሸዐብ ወጃልየት አሰይድ ከሐሳይ ተወልዴ እብ ጀህቱ፣ እግል መሻረከት ወዶር ሸዐብ እብ ዓመት ወእብ ፍንቱይ ህዬ ሸባብ ዲብ ዝክረት 30 ወቀዳማይ ሰነት ዒድ ሕርየት ኤሪትርያ እንደ ሐመዳ፣ ልታኬነ ለሀለ ወቀይ፣ ሸባብ እብ ዝያደት ለልትነዘሞ ወምኖም ለልትጠለብ ለልአገዱ እታ ክምሰልቱ አብርሃ። ዲብ ደንጎባ ሙሽተርከት ዮምማ ክመ እት ማሌ መዳፈዐቶም እግል አደቃብ መዳሊቶም ሐቆ ለአከደው፣ ምኖም ለልትጠለብ እግል ለአትምሞ ክምሰልቱ ሸርሐው። እሊ ክእነ ዲብ እንቱ፣ ዲብ ዮም 12 ጁን ዲብ መዲነት ካስል እግል ሸባብ ዲበ ገብአ ሕድ ለሸቢህ ሰሚናር፣ ዓም ቁንስል ደውለት ኤሪትርያ ዲብ ፍራንክፈርት አሰይድ ክብረአብ ተኸስቴ፣ ዲብ ዓለም ዕዉት እግል ትግባእ መቅደረትከ ዶል ተአደቅብ ወመጃግራይ ዶል ገብእ ክምሰልቱ እንደ ሸርሐ፣ ሸባብ እብ ቅየም መጅተመዖም እንደ ትረበው መሰል ሰኔት እግል ልግብኦ ህዬ ትፋነ። ዲብ ሙዴርየት ሽዕብ ለተኤተና በራምጃት ዐማር እግል ሰርገሎት ዶር እዳሪን ደዋይሕ ወልጃን ዐድ እግል ልደቀብ ሊካት ቀደመት። ዲብለ ምስል ሐዳይስ ወቀደም እለ ለዐለው መስኡሊን ደዋይሕ መመቅርሕ ሽቅል ወልጃን ዐድ ዮም 12 ጁን ለገብአ እጅትማዕ፣ ኤታን ዐማር ዮም ዓመት፣ ሐል ማይ ሲቶ ወለሳድፍ መታክል ህድግ ገብአቱ። ሙዲር ሙዴርየት ሽዕብ አሰይድ አቡበከር እብራሂም ዲብ ሀበዩ ተውድሕ፣ መስኡሊን ወልጃን ደገጊት ኤታን ዐማር እምበል መሻረከት ሸዐብ ክም ኢልትሐቀቅ እንደ አመረው፣ እብ ኩለ ሒለቶም እግል ልክደሞ አትፋቀዳ። መስኡሊን አፈራዐት ውዛረት ዓፍየት፣ ተዕሊም ወቃይድ ፖሊስ አቅሊም ቅብለት በሐር ቀያሕ ዲብለ ቀደመወ ከሊመት፣ ለሐዳይስ መስኡሊን እብ መሰባል እግል ልቅደሞ ሐቆ ለትፋነው ተሐድያት ወእግል ሀወነቱ ለሰደ አግቡይ እብ ለከስስ ፊናታት ሓለፈው። መሻርከት እብ ተረቶም ማይ ሻፍግ ሐል እግል ልትባሰር እሉ፣ መሕበር ሐረስቶት እግል ልትደቀብ፣ ንዛም ስታቲስቲክስ ወሐብሬ እብ እህትማም እግል ልትከደም፣ መትሸርሻር አርድ እብ ሕኩመት መትሐሳር እግል ልትህየቡ ለልብል ወብዕድ አራእመ አቅረበው። ስካን ዐዲ ገምበሎ ምዴርየት ጋላ ነፍሒ ማሎም ወነሓሮም እንደ አትመቃርሐው እብ ሰዳይት ማሽኔሪ ገበይ ረድምየት አስነው። ለምን አግደ ኸጥ አስመረ መንደፈረ ዐዶም ለተአተ ገበይ ዲብ ሐረከት ግምጪት ክም ዐለት ለሐበረት መስኡለት እዳረት ደዋይሕ ሰልዐ ዳዕሮ አሰይደ አልማዝ ዳንኤል ሐል ክምሰል ልትረከብ አከደት። ስካን ወልጃን ደገጊት ዐዲ ገምበሎ እብ ጀሀቶም፣ እብ ኢጠፋሐት ገበይ መታክል ሳድፎም ክም ጸንሐ እንደ ሐበረው፣ ፊሐለ ገበይ ምን 5 አስክ 10 ምትር ሰበት ዝየደ ለጸንሐ መጋድዕት ክምሰል ቀለ አከደው። መስኡል እዳረት ወማልየት ሙዴርየት ጋላ ነፍሒ አሰይድ አብርሃ ሀብታይ እብ ጀሀቱ፣ ለስካን ዲብ ረአስ ለገበይ እግል ለአስኑ ለወደው ሸቅል፣ ዔለ ሐዳስ ክም ሐፍረው አሸረ፣ ወደገጊት ብዕድመ መጋድዕቱ እግል ለአርትዕ መባደራት እግል ልንሰእ አትፋቀደ። ዐዲ ገምበሎ ምን አስመረ እንክር ግብለት 13 ኪሎ ሜትር እንደ ሬመት ትትረከብ። ሐቆ እላ መትዓደይት ሙሲቀት ሐጫር ሄኒ አኽባር ካርጅ። ፈረንሳ ክም ክፋል ናይለ አፍግርቱ ለህሌት ኤታን ፈጊር ምን ማሊ፣ ዲብ ቅብለት ምፍጋር ጸሓይ ማሊ ለዐለ መዓስከር እግል ማሊ ሰለመቱ። ሕኩመት ማሊ ዴሽ ካርጅ እት ሻፍገት እግል ልፍገር አማውር ሐቆ ለሓለፈት፣ ዴሽ ፈረንሳ መዓስከራቱ ክም ሰለማ ተቃሪር ለአፍህም። ፈረንሳ ዲብ ማሊ እርሃብ ለትሓርብ ለዐለ ጄሻ እግል ልጽናሕ ጠለብ ምንመ ቀደመት፣ ሕኩመት ማሊ ላኪን ለጠለብ እንደ ነክረት፣ ምስል ፈረንሳ ለጸንሐ እግላ ናይ አምን ወዐስከርየት እትፋቅያት ክም አብጠረት ማሊ ተአምር። ፈረንሳ ምን ሰነት 2012 ዲብ ማሊ ወድዋራ መትአታታይ ዐስከሪ ትወዴ ክም ህሌት፣ ምናተ መቃወማት ሳድፋ ክምሰል ሀላ መተቅብለት ሸርሐው። ለመትአታታይ ካርጅ አርዛቅ መንጠቀት ምውዳቅ ጸሓይ አፍሪቃ እግል ትዝመት እንዲኢኮን፣ ሀደፍ ብዕድ ክም አለባ ለሓለት ምን ቅሩብ ለደሉ ጀሀት ሄኒ ለሐብሮ። ሕኩመት ሶርያ ለትርክ ምን ሐርብ ሑር መንጠቀት እግል ተህሌ እባ ልብል ሀደፍ ዲብ ቅብለት ዐዳ እግል ቲደዩ አመት ለህሌት ዐመልያት ዐስከሪ ሰቀት። ርኢስ ትርክ ረጀብ ጠይብ አርዶጋን፣ ዐዱ እት አርድ ሱርያ 30 ኪሎ ሜተር ሕር መንጠቀት እግል ተህሌ፣ ዲበ መጽእ ወክድ ቅሩብ ዐመልያት ክምሰል ትወዴ ለአሽር። ሶርያ ለበርናምጅ ምን ወራር ክም ኢትፈንትዩ እንደ ሐበረት፣ ዐዳ ለተአትሐዘ ምስዳር ክምሰል ትነስእ መሐዘረት። ትርክ ስያደት ወውሕደት ሱርያ እግል ተሐሽም፣ ሕኩመት ሱርያ ማለ 13 ጁን ዲብ አፍገረቱ ሸርሕ ልኡኪት ህሌት። ትርክ ዲብ ሰነት 2019 ዲብ ቅብለት ምፍጋር ጸሓይ ሱርያ ዐመልያት ዐስከሪ ክም ወዴት፣ እብ ሰበቡ ሄኒ ናይ አዳም፣ አምን ወማል ከሳር ክምሰል ጀሬት ተቃሪር ለአፍህም። ምን ሰነት 2011 ዲብ ሶርያ ገብእ ለሀላ መትአታታይ ዐስከሪ ድወል ካርጅ አግደ ሰበብ መሻክል አምን ክምሰልቱ መተቅብለት ለአፍህሞ። ክስሐ ድዋር እብ ደረጀት ዐለም ወግም ዕምር ወድ አዳም እብ ክለ ሰነት ክም ሓጨረዩ እትለ አሌላት ለፈግረት ድራሰት ድዋር ሐበረት። ድወል ምውዳቅ ጸሓይ፣ ኤስያ፣ ኤሮጳ፣ አሜሪካ፣ ገሌ ድወል አፍሪቃ እበ ዛሂረት ዝያድ ብዕዳም ክምሰል ደመዐያ ዲባ ድራሰት ሽሩሕ ሀለ። ክስሐ ድዋር ሰበብ ብዙሕ ሕማማት ቄትለት ሰበት ቱ፣ ቅያስ ለሰበብ ሞት ሰለስ ዕጹፍ ናይላ እብ ከምረት ለትገይስ አርወሐት ክምሰልቱመ ትሸርሐ። ወራታት ወድ ሚን አድም እብ ዓመት መትነፈዐት ፈሐም እብ ፍንቲት አግደ ሰበብ ክስሐ ጀው ክምሰልቱ ሰብ መቅደረት ለሐብሮ። ቅያስ ለዲብ ጀው ለልትሓበር ጋዛት ስሙም ክል ሰነት ዲብ ወስክ መጽእ ክም ሀላ ተቃርር ዲብ ለሐብር፣ ብዝሓት ድወል መትነፈዕ በዲል ጣቀት እግል ልፍያሕ ለበይአያሁ ገለድ ዲብ ፍዕል ክምሰል የዐወ ዐለያመ ልትከደም። ሐይሳም መተቅብለትነ አርእስ ለአክባር እብ ድግማን።